Jan Pan Myanmar Sit Kaung Si Tet ne Kayin Tit Sa Phaw Ne Cha Saung Tet Apwe In A Taya Jaw Ha Kayin Myo Da Si Yong KNU Pha Pon Khayain Tet Ma Ha Nga Ne Mye Ga Dai Ti Che Ywa Re Go Kam Maw Myo Ga Ni Ta Sin Win Yaw La Ra Kayin Pi Ne Pha Bu Myo Ne Ga Dai Ti De Ta Re Go Jan Pan Myanmar Sit Kaung Si Tet Ne Kayin Tit Sa Phaw Ne Cha Saung Tet Apwe Tet Dwe Ga September La San Mai Ga Sa Bi Tet In A To Che Ga Siyi Lou Sha Ra Re Win Yaw Lou Saung Ni Re Lo KNU Tet Ma Ha nga pyo khwin ya bu mu ji so ka le do ga pyo ba de a chan phat myama sit kaung si tet sakhan ne cha saung tet kyin tit sa phaw ne cha saung tet apwe tet yin thana chou ta khu ga dai di ga ni a that phat mai 40 jaw kwa ma ro pha bon myu ti shi ya phit ba de pha bon che cha sit pyu ha ne tet yin sakhan rwe go kyin a myo da lo myaw yi tet ma ro tet ma ha $9 yi pu paw apwe bat ga salat wan yan pay so ni se phit bi a chan phat myama sit kaung si tet ga pay so khan ya de pyu ha စကန်တွေရဲ့ရိတ်ခါအတွက်နေချောင်းကနေသာအားကိုအသုံးပြုနေရတာဖြစ်ပါတယ်KNU ဖာပွန်ခရိုင်မှာပြီးခဲ့တဲ့ဩဂုတ်လတလအတွင်းကရင်အမျိုးသားလူမျိုးရေးတက်မတော်ပူပေါင်းဖွဲ့နဲ့အကြမ်းဖက်မြန်မာစစ်ကောင်စီတပ်တို့အကြားတိုက်ပွဲပေါင်း100ကျော်ဖြစ်ပွားခဲ့ရာအကြမ်းဖက်မြန်မာစစ်ကောင်စီဘက်က50နီးပါးထိခိုက်သေးဆုံးတာတွေရှိခဲ့တယ်လို့တပ်မဟာငါးဌာနချုပ်ရဲ့ထုတ်ပြန်ချက်အရသိရပါတယ်အကြမ်းဖက်မြန်မာစစ်ကောင်စီတပ်ဖွဲ့တွေအနေနဲ့ကတိုင်းတိကျေးရွာကနေကျော်လွန်လာပြီးဖာပွန်ဘက်ကိုဆက်ပြီးတက်လာမယ်ဆိုပါကတိုက်ပွဲတွေအပြင်းထန်ဖြစ်ပွားနိုင်တယ်လို့ဘုံမူကြီးစောကလေးတို့ကဆိုပါတယ်တရကျော်နဲ့ရောက်လာတဲ့အကြမ်းဖက်မြန်မာစစ်ကောင်စီနဲ့ကရင်တစ္ဆာဖောက်နယ်ချားစောင့်တက်အဖွဲ့တက်ဟာကရင်အမျိုးသားလွတ်မြောက်ရေးတက်မတော်ပူးပေါင်းအဖွဲ့တွေဝိုင်းရံပိတ်ဆို့ထားတဲ့ဖာပွန်မြို့ဘက်ကိုစစ်ရေးထောက်ကူပေးဖို့မလုဆောင်နိုင်ပေမဲ့ပူးပေါင်းအဖွဲ့တွေစိတ်အနှောက်အယှက်ဖြစ်ဖို့အတွက်အဝေးကနေသာစစ်ရေးလှုပ်ရှားတဲ့သဘောမျိုးသာဖြစ်နိုင်တယ်လို့ဘုံမူကြီးစောကလေးတို့ကသုံးသပ်ပါတယ်ကရင်ပြည်နယ်ကမမောင်မြို့ပါဝင်အနီးအနားရှိကျေးရွာများမှအကြမ်းဖက်မြန်မာစစ်ကောင်စီစစ်မှုထမ်းသတ်မှတ်သည့်အကျုံးဝင်လူငယ်များကိုစက်တင်ဘာ4ရက်နေ့တွင်အကြမ်းဖက်မြန်မာစစ်ကောင်စီအဖွဲ့မှအစည်းအဝေးကျင်းပပြီးပြောကြားသတ်မှတ်လိုက်သည်အကြမ်းဖက်မြန်မာစစ်မှုထမ်းဖို့ကမမောင်မြို့ထဲမှာဆိုရက်ွက်တစ်ခုကိုအယောက်60ခေါ်ယူဖို့လုပ်နေတယ်အရင်ဆုံးတော့တရက်ွက်30ဦးသွားရမယ်ပြောတယ်အချိန်တော့တပတ်ပေးထားတယ်သွားမဲ့သူမရှိရင်ဝင်ဖမ်းမယ်ပြောတယ်လို့ဒေသခံတဦးကပြောပါတယ်နောက်ပြီးစစ်မှုထမ်းရမယ့်လူငယ်များကိုတတ်မှတ်ချိန်အတွင်းသွားရောက်အမှုထမ်းတာမရှိရင်ခီးသွားလာခွင့်ပိတ်ထားမယ်လို့ဆိုပါတယ်ခီးသွားရင်လည်းရက်ကုန်မှုထောက်ခံစာတို့ပါမှသွားလာရမယ်လို့သူကဆက်ပြောပါတယ်အသက်62ပြည့်သည့်အမျိုးသားများကိုလည်းပြည်သူစစ်အမှုထမ်းရန်လဲအကြမ်းဖက်မြန်မာစစ်ကောင်စီဘက်မှပြောဆိုထားတယ်လို့အဆိုပါဒေသခံကပြောပါတယ်အသက်62ပြည့်ပြည်သူစစ်အဖွဲ့မှစစ်မှုမထမ်းလို့လင်းငွေကြေးဖြင့်ပေးဆောင်ရမယ်လို့အကြမ်းဖက်မြန်မာစစ်ကောင်စီမှပြောဆိုကြောင်းအဆိုပါသတင်းရင်းမြစ်ကပြောပါသည်ကမမောင်မျိုးအနီးကျေးရွာများရှိလူငယ်များသည်အကြမ်းဖက်မြန်မာစစ်ကောင်စီထံစစ်မှုမထမ်းလို့ရာကြောင့်ကရင်တစ္ဆာဖောက်နေချစောင့်တက်အဖွဲ့ထံလူငယ်များပြားဝင်ရောက်တယ်လို့ဆိုပါတယ်အကြမ်းဖက်ဗမာစစ်တပ်ကနေကျူးလွန်နေတဲ့စစ်ရာဇဝင်မှုတွေကိုဥပဒေအရထိရောက်တဲ့အပြစ်ပေးရေးယူမှုတွေအမြန်ဆုံးအကောင့်ထဲပို့ဖို့တအားနဲ့ကရင်နီတို့ရဲ့နိုင်ငံရေးအဖွဲ့အစည်းတွေကနိုင်ငံတကာကိုတောင်းဆိုလိုက်ပါတယ်အထူးသဖြင့်လူထုတွေကိုအကြောက်တရားနဲ့အမြဲတမ်းထိန်းချုပ်ပြီးအုပ်ချုပ်လာခဲ့တဲ့အကြမ်းဖက်မြန်မာစစ်ကောင်စီကဒီအတိုင်းဆက်လုပ်နေမှာပဲဒီအပေါ်မှာလူထုတွေကနင့်နာဆုံးရှုံးတဲ့အခြေအနေကိုတောင်းနိုင်ငံရေးအတိုင်ပင်ခံကော်မတီကတော့2029စစ်စင်ရေးဒုတိယပိုင်းနှစ်လကျော်အတွင်းအကြမ်းဖက်မြန်မာစစ်ကောင်စီဟာစစ်ဘက်နဲ့လုံးဝမတက်ဆိုင်တဲ့အရက်သားတွေနေထိုင်ရာရဲရွာတွေလူနေအိမ်တွေကိုဥတီပြီးရည်ရွယ်ချက်ရှိရှိဘုံကျဲတိုက်ခိုက်ခဲ့တယ်လို့ဆိုပါတယ်အဲ့ဒီတိုက်ခိုက်မှုကြောင့်မျိုးသမီးနဲ့ကလေးငယ်ဆက်5ဦးအပါအဝင်200ဦးသေဆုံးပြီး230နီးပါးထိခိုက်ဒဏ်ရာရရှိခဲ့တဲ့အပြင်လူနေအိမ်စာတင်ကျောင်းနဲ့အဆောက်အအုံပေါင်း190ကျော်မီးလောင်ပျက်စီးခဲ့တယ်လို့ထုတ်ပြန်ချက်မှာဖော်ပြပါတယ်အဲ့ဒီအတွက်ကြောင့်နိုင်ငံတကာအတိုင်းဝိုင်းအနေနဲ့အကြမ်းဖက်မြန်မာစစ်တပ်ကျူးလွန်နေတဲ့စစ်ရာဇဝင်မှုတွေကိုနိုင်ငံတကာစစ်ခုံရုံးကနေအမြန်ဆုံးအရေးယူဖို့တအားနိုင်ငံရေးအတိုင်ပင်ခံကော်မတီနဲ့ကရင်နီပြည်ကြားကာလအုပ်ချုပ်ရေးကောင်စီတို့ကတောင်းဆိုခဲ့တာဒါအပြင်နိုင်ငံသီးသီးကလက်နက်ခဲယမ်းတွေလေးရင်စီရောင်းချမှုတွေရပ်တန့်ပေးဖို့အပြင်လူသားချင်းစာနာထောက်ထားမှုအကူအညီတွေတိုးမြှင့်ပံ့ပိုးပေးဖို့ကိုလည်းတိုက်တွန်းတောင်းဆိုထားတာဖြစ်ပါတယ်အကြမ်းဖက်မြန်မာစစ်ကောင်စီတပ်ရဲ့နေကြောင်းတိုက်ခိုက်မှုကြောင့်ကလေးငယ်တွေအမျိုးသမီးတွေအပါအဝင်
อาจจะไม่ดีดูเรื่องแต่สมมุติว่าตอนนั้นเองแต่ไม่เคยคอมดีเนี่ยก็ยังนิบิจ้ากาลาโอโชยกังสีรู้กันแต่พอเราทบทวนเขาละก็ยังนิบิจ้ากาลาโอโชยกังสีเนี่ยทบทวนใจอย่างอาจารย์พันยามาสุดท้ายนี่อาจจะไม่ยัดตาเรื่องพิมพ์มาถ้าได้ใครมูเรื่องจริงๆจุลนิเสพที่ได้จากก็ยังนิบิจ้วนคุณเนี่ยมาอยากตาเนี่ยเสรีอุตส่งเขาไปยาวเลยเสร็จแต่ยังยังสีเกี่ยวอะไร ถ้าจะอาจารย์พันยามาสุดท้ายดูดารีเอบอกว่าลงจงสวาเช่นแต่ยัดตีคุณกูนั่นน่ะการปฏิปักษ์อัตรีอาจจะไม่ดีดูเรื่องกูแต่ยังเล่นลูกยังเด่นเด่นชูพ่อในมือกูพิจารณาลูกก็ยังนิบิจ้ากาลาโอโชยกังสีกาสวาเร แกยูตันนี่นายมิวเน่และตลอดทงทอยาบันมาได้เปิดพิจารณาสูรอเช่าไม้ใบกาเนบีรอเยต้ากงเดงการีกูพันซีเร่เอริการีเน่อาจารย์พันยามาสุดแต่ลู่เอไอโอเยคารีกูลู่ตลอดเตสังนี่เร่ตันนี่นายมิวเน่เจียวมีนายพิบวานีดีได้เปิดมีเร่อาจารย์พันยามาสุดกังสีกาเยต้าบันกงเดงยามกูเอไอเยคาพิเดมุมยาลู่สังนี่ดีหูมิวเน่แกยูดาวินชิดูกาพิโอดี ยักษ์คู่โลกจำเพิ่มยามาสิกังสีมาอาจจะตากามยากูเกษานิปตะยุยที่ได้อดวิชิตอนนี้จะเพิ่มยากาตอนนี้กาลาอดวิชิตจำเพิ่มยามาสิกังสีอีกามยานิอดูตัวลาเจมพิวยานิยิ่งมีเสียดีตรีท่าเสียงทุกยันท่าดีตอนนี้นายมิวเน่อดวิชิตเจียวมีดูจำเพิ่มยามาสิกังสีกาแสดงว่าลาในยานิกาแสดงทัวร์วิญญาณลาดีอดวิชิตที่ได้อดวิชิต ก็ยังมีดารุ่มยาวีแต่ไม่รู้ปูวางแต่ยานี่ได้เปิดพิบวาเลียสีดีปีเกิดที่ตลาดด้วยอาจารย์พันยามาสิกังสีกาในจังได้ขึ้นหุ่นยาพิโลเคียร์เรนบอกว่าอาเปลี่ยนแทนดีมีหลังบงกลาสตาบงเปลี่ยนปองเนียงาเสบงดีเนียกูซาเดนตงพิลาดีอัดด้วยที่ได้ขึ้นยาสวยงามในทะเลสีจางตียาดีทั่วไปตอนนี้นายมิวเน่ด้วยสิเสียเกี่ยมยานัน ท่านนายมาเปลี่ยนลาดีลุงเอ็มยาสูกูพิมพ์มาท้าพันซีเนดีอับยิ่งกงเดงามยาสูกูได้เปิดด้วยตงพิลาดีอัดด้วยที่ได้ขึ้นยาเนปเช่สาวเนียเป็นนามยาสูกูคักเฮซัวพิชเนียดีหูแต่นายมิวเน่เรนนี่ทายดูที่ได้ขึ้นมิวดาจะอู้กับพี่ดี ทีมโยเวงก์ก็เสียใจด้วยมาส่วนใหญ่ทั้งงานเดียวเวลาเรื่องเรื่องมีอาสุขนักหนาพันสีขยันเลยอาคุ้มเสมอแต่อุบลีก็เตรียมเวทีนี้ไปสู้รอจริงก็กงเดงการ์เรสส่วนใหญ่เสด็จก็กล่าวว่าตัวมิวเล่าไปปีดูการ์เรเนตุดูตัวเองที่แคมป์ที่เล่าผู้สูบีรออาคุ้มเอาไปจ้ารอได้เปรียบมาว่าต้องพิลาร์เลย พยาต้องสู้แต่ผิวเสียกาแลนั่งกุญเจียวเน่ลูเชนเจียวจวนปีเกเรบอกว่าสบายงาสบีก็ยังมีดารุ่มยาวีแต่ไม่รู้ตอนนี้มหาไม่ปูบ้างเพื่อเน่สกังสีจะดูจ้าได้เพื่อเปลี่ยนแทนพี่เนบีอาจารย์พันยามาสกังสีจะกาเลผิวหาสักแค่ไม่ใจด้วยในจังเล่นเนจีรีเน่เปลี่ยนแทนคู่แข่งได้ใครเลี้ยชีเนียพี่ป่าเร่ ก็ยังพี่เนจ้าเองใส่จีมิวเนจงคงเว้นเจียวเร่จำเพิ่มยามาสกังสีจะเลี้ยเน่ปงเจมูจังคลีตะอูอปาเวนเจียตันแต่อูที่ใกล้แต่ยาชีเกเรลูเนมีกันแต่ดีมีการเนตียาบาร์เร่ก็ดูเลอโชเนมีดูปลายาขยันแต่มหาชาวเนมีเว้ยมิวเนจงคงเว้นเจียวเร่กูแสดงมากูยันเนมันแน่นนายเว้นเจมาจำเพิ่มยามาสกังสีจะกะ ในมีการแต่ยิ่งมีด้วยก็สบายเลยที่ด้วยได้เปรียบพิบวารามิชีเวอาจารย์พันยามาสกังสีจักรอาจจะตาบิดูปอบพิมพ์มาทับีในจังบงเจได้ขึ้นมือจังคลีตะอุ่นเนตจีบานอยู่ที่ใกล้แต่ยาชีเกเรลูตียาบาร์เร่ถ้าเพียงก็ยังมีดารุ่มยาวีแต่ไม่รู้ตอนนี้มหาไม่ปูบ้างเพื่อเนอาจารย์พันยามาสกังสีจักรอาจารย์เสียใจมาเลียชีนี่เร่นั่งกุยลูเชนเจียว รีบมาสเตมากูยังไม่ได้ไปมานับแต่ไปรีสเลปเชปวาเลียชินีเรลูที่ตาแข็งรีกับเยาวาเร่ตอนนี้เอียนซูรีลูกชายมูอากงเน่บิลิมิวเน่มาสเตมาลาสมัยงาสับีนับแต่เสียเปลี่ยนเลดีมาเนบีอาจารย์พันยามาสกังสีเบกะนิยอนยาวาและเนจีพิคแคมูรีลูกสาวเนวาเร่มุ่งยินเน่บิลิมิวเน่มาสเตมากูยังนี่เตยเตยไต้เป็นเนจิงเชปวาเกบี ไอ้ไต้เป่วยด้วยนับพัดที่ใครตีสมูเรชินีเรลูมีเพียงแต่ยิ้มยิ้มด้วยป่าวเองอาจารย์พันยามาสกังสีเนี่ยนิสตุรีแทงก์ตียาบาร์เร่นับพัดไต้เป่วยจังเชิงต้องนายจอจ่าไปสมูพิบอกเขบีมีเลนในนายคุยเล่ามาดาปงแมนจ่ายเปลี่ยนเลตัวลานิจาวิลูตียาบาร์เร่
ပြီးခဲ့တဲ့စက်တင်ဘာ9ရက်နေ့ကလည်းဗီလီမြို့နယ်တပြေနီကျေးရွာနဲ့လူလေးကျေးရွာကြားရန်ကုန်မော်လမြိုင်ကားလမ်းပေါ်မှာအကျန်းဖက်မြန်မာစစ်တပ်ရင်တန်းတိုက်ခိုက်ခံရတာကြောင့်အကျန်းဖက်မြန်မာစစ်ကောင်စီတပ်ဖွဲ့ဝင်3ဦးထပ်မင်းနဲ့ထိခိုက်ဒေဆုံးခဲ့ပါတယ်။ စတင်ဘာ9ရက်နေ့မနက်9နာရီအချိန်ခန့်မှာဗီလီမြို့နယ်တပြေနီကျေးရွာအနီးရန်ကုန်မော်လမြိုင်ကားလမ်းပေါ်ကတရားစစ်ဆေးရေးဂိတ်ကိုကရင်မျိုးသားလူမျိုးရေးတပ်မတော်ပူးပေါင်းတပ်ဖွဲ့ဝင်ရောက်တိုက်ခိုက်ရာကနေနှစ်ဖက်တိုက်ပွဲနှစ်နာရီကြာဖြစ်ပွားခဲ့တာ။ဒါအပြင်မနက်7:00နာရီအချိန်ခန့်မှာလည်းဗီလီမြို့နယ်တောင်ကလေကျေးရွာအနီးကမစောတရားဆောင်တဲ့အကြမ်းဖက်မြန်မာစစ်ကောင်စီတပ်ကိုကရင်မ
ဒီမှာစစ်ကောင်စီတပ်ဖွဲ့ဝင်၄ဦးသေဆုံးပြီးတအူးထိခိုက်ဒဏ်ရာရရှိခဲ့သလိုကရင်မျိုးသားလူမျိုးရေးတပ်မတော်ပူပေါင်းတပ်ဖွဲ့ဘက်ကလည်းရဲဘော်တအူးကြာဆုံးပြီး၅ဦးထိခိုက်ဒဏ်ရာရရှိခဲ့တာ